ນີ້ພີ່ນ້ອງ ຢູ່ບ້ານສາວຕຸກເອີ້ນວ່າສີນ້ຳຕານ ໄປທາງແດງໆ ຫັ້ນນະພີ່ນ້ອງ ສີນ້ຳຕານແກ່ ຢູ່ໄທບໍ່ຮູ້ວ່າເອີ້ນວ່າສີຫຍັງເນາະພີ່ນ້ອງເນາະ. ແລ້ວກໍອັນນີ້ຄືນ້ຳມັນ ເອົາມາປະສົມເນາະພີ່ນ້ອງເນາະ ນ້ຳມັນແອັດຊັງ ນີ້ເອົາມາປະສົມສີພີ່ນ້ອງ. ອັນນີ້ຄືຄົນປະສົມສີ ຄົນທາສີເນາະພີ່ນ້ອງ. ມືອາຊີບຈະດອກ. ວິທີອັນປະສົມສີ ວິທີແກະອັນເພິ່ນນີ້ກະມືອາຊີບ. ມືອາຊີບຈະໄດ້ພີ່ນ້ອງເອີຍ ສົມກັບເມຍສ້າງຢູ່ເດ້. ຜົວມອບໜ້າທີ່ໃຫ້ແລ້ວແມ່ນບໍ່? ຜົວມອບໜ້າທີ່ໃຫ້ພີ່ນ້ອງເອີຍ. ແນວຊິບໍ່ເຮັດກໍເປັນຂັ້ນຕອນສຸດທ້າຍແລ້ວ ຊິໄດ້ເງິນຫັ້ນນະ. ເປັນຂັ້ນຕອນສຸດທ້າຍຊິໄດ້ເງິນແລ້ວພີ່ນ້ອງເອີຍ ບໍ່ເຮັດກໍບໍ່ໄດ້ ເຂົາຈະໄດ້ເງິນ. ແມ່ນ ຄະແນນຊິຖ້າຜົວເຮັດ ຄືຊິບໍ່ມີເວລາແຫຼະບໍ່? ຜົວກໍຢາກໄປງານອື່ນລະ. ນັ້ນແຫຼະ ປົກກະຕິບອກວ່າຄະແນນວ່າຢາກໄດ້ເງິນກໍທາສີເອົາໂລດ. ຢາກໄດ້ເພິ່ນທາເອົາຕິບໍ່? ຢາກໄດ້ເດ້ບັດນີ້ ທາແລ້ວບັດນີ້. ນີ້ ອໍ ມັນຈະໄປທາງແດງເນາະ. ນີ້ ມັນຕ້ອງຂະຫຼົ່ນກ່ອນບໍ່ອ້າຍ? ຂະຫຼົ່ນສີກ່ອນບໍ່? ມັນຊິໄປທາງແດງໆ ເນາະພີ່ນ້ອງເນາະ. ເພາະວ່າສາວຕຸກບໍ່ມັກແດງເກີນໄປ ແລ້ວກໍບໍ່ມັກດຳເກີນໄປນະພີ່ນ້ອງ ກໍເລີຍເອົາເປັນສີນ້ຳຕານເຂັ້ມເນາະພີ່ນ້ອງເນາະ. ອັນນີ້ຄືລະຫັດຂອງມັນ D609 ເນາະພີ່ນ້ອງ ນ້ຳຕານເຂັ້ມອອກໄປແດງໆ ເນາະພີ່ນ້ອງເນາະ. ດຽວເຮົາມາເບິ່ງຕອນທາກັນພີ່ນ້ອງ ວ່າຈະເປັນສີຫຍັງ. ແຕ່ເບິ່ງຕອນນີ້ນະ ແດງເນາະ. ເປັນອອກແດງໆ ເປັນອອກແດງໆ ເດ້ນີ້. ວ່າອອກເປັນສີແດງຈັງຄັກເດ້ເນາະ. ເອົ້າ ບໍ່ແມ່ນດອກ ນ້ຳຕານນີ້ນະ. ອອກສີແດງແລ້ວນີ້. ໃຈເພິ່ນຢາກໄດ້ສີໄອ້ນ້ຳຕານແໝ່ ອອກໄປຊົມພູຊິ ອອກໄປທາງສີແດງບັດນີ້. ທາປະຕູໜ້າບ້ານ ທາປະຕູ ອັນນີ້ກໍໄດ້ນະ. ມັນຊິອອກ ມັນແດງໂພດ. ໂອ້ ແຕ່ວ່າພວກຄົນມັນກໍໄປທາງອັນນີ້ຢູ່. ດຽວເບິ່ງຕອນທາ. ໃສ່ນ້ຳມັນແອັດຊັງເນາະພີ່ນ້ອງ. ໃສ່ຫຼາຍມັນອັນນັ້ນບໍ່ ມັນຈາງບໍ່ ມັນແຫຼວເນາະ ໃສ່ຫຼາຍ. ວິທີປະສົມ. ໂອ້ຍ ມັນຄືອອກສີອັນນີ້ນະ. ນັ້ນລະ ໄປທາງສີຊົມພູຕົວນີ້. ໄປທາງສີຊົມພູກໍໄດ້. ເຮົາຊິເອົາສີຫຍັງວ່າມາປະສົມຈັ່ງໄດ້ສີອັນນີ້? ຈັກແລ້ວ. ຄືວ່າຊັ້ນລະບັດນີ້ ຊິບໍ່ໄດ້ປະຕູສີຊົມພູຊະບັດນີ້. ມັນຍັງສີໜຶ່ງນີ້. ໄປພີ່ນ້ອງ ໄປເບິ່ງກັນພີ່ນ້ອງ ຈະໄດ້ສີຫຍັງ. ແຕ່ເບິ່ງນີ້ຄືໄປທາງສີຊົມພູ. ໃຊ່ ຊິເປັນສີຫຍັງ? ວ້າວ ແດງແປດເລີຍແມ່. ມັນໄມ່ໃຊ່ແລ້ວນະ. ມັນວ່າມັນໄມ່ໃຊ່ແລ້ວ. ມັນຄືໄປທາງນີ້ວະ. ໃຊ່ສີນ້ຳຕານແລ້ວນະຈ້າ ມັນຈະເປັນສີຊົມພູແລ້ວນະ. ສີນີ້ກໍງາມ. ມັນກໍງາມຢູ່. ສີນີ້ແຫຼະ ມັນຈັ່ງແປກໝູ່ ມັນຈັ່ງບໍ່ຄືໝູ່. ມັນບໍ່ມີອັນ ໂອເຄ ໂອເຄ. ມັນບໍ່ຄືໝູ່ ແລ້ວກໍໝູ່ບໍ່ຄືອີກບໍ່? ນີ້ໄດ້ສີນີ້ພີ່ນ້ອງ. ໂອ້ຍ ໂອເຄຢູ່ເນາະ. ອອກໄປສີແດງ ອອກໄປສີແດງເຂັ້ມ. ຊົມພູບໍ່ແມ່ນ. ມັນອອກໄປທາງແດງ. ບັດນີ້ເຮົາພັດບໍ່ຮູ້ວ່າຊິເອົາສີຫຍັງມາປະສົມ ຫຼືເອົາສີດຳ. ຄັນເອົາສີດຳມາໃສ່ ຈັກວ່າມັນຊິໄປເຂັ້ມກວ່ານີ້ຫັ້ນນະ. ອັນນີ້ຫາບໍ່ໂດນເອົາສີຈາງໂພດ. ມັນຊິມີອັນນັ້ນ ເຮົາວ່າສີມັນກໍຊິມີລະຫັດ. ອັນນີ້ລະຫັດພວກອັນນັ້ນໂພດ. ຢ້ານລາວບໍ່ໄດ້ຖາມເຂົາເນາະວ່າອັນ ໂຕໃດເຂັ້ມ ໂຕໃດບໍ່ເຂັ້ມ ເຂົາກໍໜ້າຊິບອກຫັ້ນເນາະ. ອັນນີ້ຄືຊ່າງທາສີເນາະພີ່ນ້ອງ. ຊ່າງທາສີ ປະສົບການຈັກອັນລະນີ້? ອັນທີສາມ. ອັນທີສາມ ປະສົບການອັນທີສາມລະເດີພີ່ນ້ອງ ຢ່າໃຫ້ສີທາຊ່າງເດີ. ສີທາ ຊ່າງທາສີຫຼືສີທາຊ່າງ. ຍາມມາຫາກະເຮືອນຫົວສີແດງກັນເດີ. ເຂົາຮູ້ຈຸດແລ້ວບັດນີ້. ແລ້ວວ່າອັນ ຄືວ່າອັນຫົວສີດຳກະເບິດສາມຫຼັງດຳ. ແມ່ນ. ຫົວສີແດງຫັ້ນ. ອັນນີ້ຄືມື້ນີ້ນະ ທາຮອບທີໜຶ່ງແລ້ວບໍ່? ຕອນນີ້ໄອ້ 10 ໂມງກວ່າ. ທາຈັກຮອບ ສອງຮອບ ທາງໜຶ່ງນີ້ໄດ້ບໍ່ ຮອບໜຶ່ງ? ໄດ້ ຖັງໃຫຍ່ຫາພໍດີໂລດແຫຼະ ຄະແນນວ່າຊື້ຖັງໃຫຍ່. ກໍພໍດີໂລດແຫຼະ. ພໍດີອັນແລ້ວເບິດນະ ພີ່ນ້ອງ. ເປັນຈັ່ງໃດພີ່ນ້ອງ ສີໂອເຄຢູ່ບໍ່? ເບິ່ງໃກ້ໆມັນກະ ສີມັນກະໄປເຂັ້ມໆຢູ່ພີ່ນ້ອງເອີຍ. ພໍເຂົ້າໄປໃກ້ໆອະ ແດງແປັດ ກໍບໍ່ແປັດປານໃດດອກພີ່ນ້ອງເອີຍ ແດງແບບໄປທາງ ແບບວ່າເຂັ້ມໆ ນ້ຳຕານ ມັນເປັນນ້ຳຕານເບີອ່ອນ. ເອີ ແມ່ນ ຄະແນນນ້ຳຕານເບີແກ່ນະ ມັນຊິງາມກວ່ານີ້ເນາະ. ເຮົາກໍຕ້ອງແນມໃຫ້ມັນສວຍອະ ມັນຄືສວຍ. ນີ້ພີ່ນ້ອງ ນີ້ພີ່ນ້ອງ ໄດ້ສ່ຳນີ້ແລ້ວ ເຮັດໄປທີລະຢ່າງພີ່ນ້ອງ. ມາຢູ່ບ້ານມັນບໍ່ແມ່ນເລື່ອງງ່າຍໆ ພີ່ນ້ອງເອີຍ. ຕອນທີແລກ ຕອນຍັງບໍ່ໄດ້ມາຢູ່ບ້ານນະ ພາກັນຄິດວ່າຕັ້ງໃຈເກັບເງິນເຮັດເຮືອນໃຫ້ມັນແລ້ວ ແລ້ວກໍມາຢູ່ບ້ານແບບສະບາຍໆເນາະພີ່ນ້ອງ. ສຸດທ້າຍມາມັນບໍ່ໄດ້ສະບາຍພີ່ນ້ອງ ເພາະກັບມາເຮົາກໍຕ້ອງເຮັດໂນ່ນນີ້ນັ້ນລອບໆບ້ານນະພີ່ນ້ອງ. ແຕ່ກີ້ພາກັນຄິດວ່າແລ້ວເຮືອນແລ້ວກໍສະບາຍໃຈນະພີ່ນ້ອງ ພາກັນກັບມາຢູ່ແບບສະບາຍວ່າຊັ້ນ. ສຸດທ້າຍມາມັນບໍ່ສະບາຍ ເພາະວ່າລືມຄິດໃສ່ອ້ອມໆຂ້າງເນາະພີ່ນ້ອງເນາະ. ເພາະວ່າກັບມາກໍຕ້ອງມີຮົ້ວມີຮາວເປັນຂອງຕົວເອງ ມັນຈະໄດ້ເປັນສ່ວນຕົວເນາະ. ຖ້າຫາກວ່າບໍ່ເປັນສ່ວນຕົວກໍຄືແນວນີ້ແຫຼະພີ່ນ້ອງ. ແຕ່ລະມື້ແຕ່ກ່ອນນີ້ ໂອ້ຍ ຕ້ອງຄອຍໄລ່ງົວ ຫົວງົວມັນກໍຈະເຂົ້າມາຕະຫຼອດນະພີ່ນ້ອງ ມາກັດຕົ້ນມົງຕົ້ນໄມ້ ມາບຸກສວນຜັກພີ່ນ້ອງເອີຍ. ແລ້ວບັດນີ້ພໍເຮົາມີຮົ້ວມີຮາວເປັນຂອງຕົວເອງແບບນີ້ ມັນກໍຈະເປັນສ່ວນຕົວຫຼາຍຂຶ້ນເນາະພີ່ນ້ອງເນາະ. ນີ້ ຕອນນີ້ກໍມີຮົ້ວມີຮາວເປັນຂອງຕົວເອງແລ້ວ ມັນກໍສະບາຍຂຶ້ນພີ່ນ້ອງ. ຍັງແຕ່ທາງຫຼັງພີ່ນ້ອງເອີຍ ຄືແລ້ວຈາກເຮັດປະຕູບ້ານ ແລ້ວກໍສາວຕຸກກໍຄືຕ້ອງໄປສືບຕໍ່ເທກັນເປື້ອນໃຫ້ມັນແລ້ວພີ່ນ້ອງ. ປີນີ້ຢາກເຮັດເທກັນເປື້ອນໃຫ້ມັນແລ້ວ ແລ້ວກໍມາປີໜ້າສາວຕຸກກໍຕ້ອງເກັບເງິນຊື້ຕາໜ່າງ ເກັບເງິນຊື້ຫຼັກຮົ້ວ ເພື່ອໄປເຮັດຮົ້ວຢູ່ຂ້າງຫຼັງບ້ານອີກເນາະພີ່ນ້ອງເນາະ. ເພາະວ່າສາວຕຸກກໍຍັງມີຮົ້ວຢູ່ຂ້າງຫຼັງບ້ານ ມີດິນຢູ່ຂ້າງຫຼັງບ້ານອີກເນາະພີ່ນ້ອງ. ສາວຕຸກກໍຢາກເຮັດໃຫ້ມັນເປັນສັດເປັນສ່ວນນະນະພີ່ນ້ອງ. ຄືຕອນນີ້ກໍເອົາແຖວນີ້ໃຫ້ມັນແລ້ວກ່ອນເນາະພີ່ນ້ອງ. ປີນີ້ນະ ເອົາປະຕູບ້ານ ແລ້ວກໍເອົາເທກັນເປື້ອນໃຫ້ມັນແລ້ວກ່ອນ. ປີໜ້າຄ່ອຍວ່າກັນໃໝ່ເນາະພີ່ນ້ອງເນາະ. ຄ່ອຍເກັບໄປທີລະເລັກທີລະໜ້ອຍພີ່ນ້ອງ. ເຮົາຢາກເຮັດບາດດຽວເຮົາກໍບໍ່ໄຫວເງິນພີ່ນ້ອງເອີຍ ເພາະວ່າກັບມາຫາເງິນຢູ່ບ້ານກໍຫາເງິນຜູ້ດຽວເນາະພີ່ນ້ອງ. ນີ້ ຕອນນີ້ກໍເອື້ອຍກໍກຳລັງທານະ ຖ້າເບິ່ງວ່າມື້ນີ້ຈະແລ້ວຫຼືບໍ່ເນາະພີ່ນ້ອງ. ຄວາມຕັ້ງໃຈຂອງເພິ່ນກໍຄືເພິ່ນຢາກໃຫ້ມັນແລ້ວມື້ນີ້ ເພິ່ນຢາກໃຫ້ມັນແລ້ວມື້ນີ້ ກໍຄືຄອຍເບິ່ງກັນໄປເນາະພີ່ນ້ອງເນາະ ວ່າເພິ່ນຈະແລ້ວບໍ່. ຄັນແມ່ນບໍ່ແລ້ວມື້ນີ້ກໍໜ້າຈະເປັນມື້ອື່ນເນາະພີ່ນ້ອງເນາະ. ອໍ ແລ້ວໄປລອບໜຶ່ງລະ. ເອີ ພໍທາໃສ່ແລ້ວມັນກໍບໍ່ໄດ້ແດງນີ້ເນາະ. ເອີ ບໍ່ແດງປານໃດ. ຊ້ຳທີສອງກໍແຮ່ງຊິງາມກວ່ານີ້ຢູ່. ຮະ? ທີສອງຄືຊິເປັນມື້ໃໝ່ຫວາ? ມື້ນີ້ຄືຊິບໍ່ທັນລະມັ້ງເນາະ. ອັນນີ້ ມັນທັນຢູ່ ແຕ່ມັນບໍ່ແຫ້ງ. ບໍ່? ເອີ ມັນບໍ່ແຫ້ງ ເຮົາທາມັນກໍເປັນຟອງຄືເກົ່າ. ເອີ ຕ້ອງທາມື້ໜ້າເນາະ. ນ້ອງຊ່າງທາສີເຮົາກະ ມື້ນີ້ເປັນວັນທີສອງ ວ່າຊິແລ້ວວານນີ້ບໍ່ແລ້ວແມ່ນບໍ່? ມາຕໍ່ມື້ນີ້ ມື້ນີ້ເປັນມື້ທີ່ລອບທີສອງ ແລ້ວກໍເກັບລາຍລະອຽດເລີຍເນາະ. ແມ່ນ ແລ້ວວານນີ້ບໍ່ແລ້ວພີ່ນ້ອງເອີຍ. ຄືວ່າແຫຼະ ເລີ່ມກໍສວຍແລ້ວເດ້ 10 ໂມງກວ່າແລ້ວ. ມື້ນີ້ຕ້ອງແລ້ວບໍ່ມື້ນີ້? ຄິດວ່າຊັ້ນ. ອັນນີ້ຄືເກັບແລ້ວແມ່ນບໍ່? ຕ້ອງລຳອີກທີໜຶ່ງເນາະ. ມັນຍັງເປັນຮອງຢູ່. ຍາມມັນແຫ້ງແລ້ວກໍໝ່ອງໃດມັນຂາວໆ ມັນ ນີ້ພີ່ນ້ອງ ອັນນີ້ຄືວັນທີສອງເນາະພີ່ນ້ອງເນາະ. ມາເບິ່ງກັນພີ່ນ້ອງວ່າມື້ນີ້ເພິ່ນຈະແລ້ວບໍ່? ມື້ນີ້ວັນທີສອງເດ້ຈ້າ. ໂອເຄ ມາເບິ່ງຕອນທີ່ເພິ່ນແລ້ວກັນເນາະພີ່ນ້ອງເນາະ. ນ້ອງ ພີ່ນ້ອງ ເປັນໄທແລ້ວ ເສັດຮຽບຮ້ອຍແລ້ວ ເງິນຮຽບຮ້ອຍແລ້ວພີ່ນ້ອງ ໂອນເຂົ້າບັນຊີຮຽບຮ້ອຍ ໂອນເຂົ້າບັນຊີຮຽບຮ້ອຍພີ່ນ້ອງເອີຍ ໂອນເຂົ້າບັນຊີຮຽບຮ້ອຍພີ່ນ້ອງ. ນີ້ ເສັດແລ້ວຈ້າ ເຮົາມີປະຕູແລ້ວ ສີສວຍສົດໃສເລີຍ. ນີ້ພີ່ນ້ອງ ພໍໄດ້ແລ້ວກະງາມຂຶ້ນ ເປັນສັດເປັນສ່ວນຂຶ້ນ ສ່ວນຂຶ້ນພີ່ນ້ອງເອີຍ. ນີ້ ເປັນອັນນັ້ນຂຶ້ນ ແມ່ນ ແຕ່ກ່ອນນີ້ແນມໄປກໍເຫັນຕັ້ງແຕ່ເຮືອນລຸນຈົນນັ້ນແຫຼະພີ່ນ້ອງ. ພໍມີ ປະຕັງປະຕູມັນກະຮູ້ສຶກປອດໄພຂຶ້ນ ແລ້ວກະງາມຂຶ້ນເນາະພີ່ນ້ອງເນາະ. ນີ້ ປະຕູກະ ຂອງສາວຕຸກກະຈະສີຕ່າງໝູ່ແດ່ເນາະພີ່ນ້ອງ. ອັນນັ້ນຂອງເອື້ອຍສີດຳ ຂອງສາວຕຸກຈະໄປສີທາງນ້ຳຕານເນາະພີ່ນ້ອງເນາະ. ນີ້ ອັນນັ້ນຄືຂອງເອື້ອຍ ຂອງສາວຕຸກກະສີດຳອີກເນາະພີ່ນ້ອງ. ສາວຕຸກມັກອີ່ຫຍັງບໍ່ຄືໝູ່ເດ້. ນີ້ ເສັດແລ້ວຈ້າ. ອັນນີ້ກໍຄື ສຽງລົດພີ່ນ້ອງ. ອັນນີ້ກໍຄືໝູ່ບ້ານໄທແລນຈ້າ. ນີ້ ສາວຕຸກມາອັດຄລິບຕອນຍາມເຊົ້າໆເນາະພີ່ນ້ອງເນາະ. ນີ້ ເສັດແລ້ວ ເຮົາມີປະຕູບ້ານເໝືອນຄົນອື່ນເຂົາແລ້ວ. ນີ້ ໂອເຄພີ່ນ້ອງ. ສະຫຼຸບກໍຄືສາວຕຸກເຮັດປະຕູນີ້ ລວມທັງຊື້ຂອງ ແລ້ວກະຄ່າສ້າງເນາະພີ່ນ້ອງເນາະ ລວມທັງໝົດທັງສິ້ນ 12,500 ກວ່າບາດເນາະພີ່ນ້ອງເນາະ. ນີ້ ອັນນີ້ກໍຄືເປັນລາຄາເອື້ອຍນ້ອງເຮັດໃຫ້ກັນເດ້ພີ່ນ້ອງ. ຖ້າຫາກວ່າຈ້າງຄົນອື່ນເຂົາກໍແພງກວ່ານີ້ອີກພີ່ນ້ອງເອີຍ. ນີ້ ອັນນີ້ກໍຄືລາຄາຂອງເອື້ອຍຂອງນ້ອງເນາະພີ່ນ້ອງເນາະ. ຖ້າຫາກວ່າຈ້າງຄົນອື່ນນີ້ກໍແພງກວ່ານີ້ເນາະພີ່ນ້ອງ. ນີ້ເພິ່ນກໍເລີຍຄິດເອົາຄ່າສ້າງນະ ຄ່າສ້າງນີ້ເພິ່ນຄິດເອົາ 5,000 ເນາະພີ່ນ້ອງເນາະ. ຄ່າຊື້ຂອງສາວຕຸກກະ 7,000 ກວ່າເນາະພີ່ນ້ອງ 7,500 ເນາະພີ່ນ້ອງເນາະ. ນີ້ ອັນນີ້ກໍຄືເສັດເປັນທີ່ຮຽບຮ້ອຍແລ້ວພີ່ນ້ອງ. ເຮັດແລ້ວ ແລ້ວກໍເປັນສັດເປັນສ່ວນ ແລ້ວກໍງາມຂຶ້ນເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ. ນີ້ ໝູ່ບ້ານໄທແລນ.